ହ୍ୟାଲୋ ଫ୍ରେଣ୍ଡସ୍, ମୋର୍ କାଳୁ ବ୍ଲଗ୍ ଆଉଥରେ ସ୍ୱାଗତ ଅଛେ। ତ ମୁଇଁ ଫାର୍ଷ୍ଟ ଗୁଟା କଥା କହିଥାଁ, ନା ମୁଇଁ ଯାଇପାରମୁ ଟାଟା, ନା ଯାଇପାରମୁ ବାଙ୍ଗରିପୋଷି, ନା ଯାଇପାରମୁ ବାରିପଦା ବୁଲତେ ପୂଜା ନାଗି। ତ ପୂଜାଟେ ତ ବୁଲତେ ନାଇଁ ଯାଇପାରମୁ। ତ ଆଥରେ ଆମର୍ ଘରେ ନଗା ବାହାରନି ନା, ଆମର୍ ଏଇଠେ ଗୁଟା ପାସେନି ପୂଜା ହୁଏ। ତ ଓଟକେ ହେଲେ ବି ବୁଲତେ ଯିମୁ ଭାବତାଁ। ତ ବାହାରିଛି ଏଇନା, ଆର୍ ବାହାରିତାନ୍ ଘରେ ନଗା କେତେ ଲେଟ୍ ହତା ତ ଦେଖାଯାଉ। ଆର୍ ହଲା ଆଜ୍ ବଡ଼ ପୂଜା, ତ ମୁଇଁ ଓଟା ବି ଦେଖିନିମୁ ଆର୍ ବୁଲି ବି ନିମୁ, ଆର୍ ତୁମାର୍କେ ଦେଖେଇ ବି ଦେମୁ କେନ୍ତୁ ପୂଜା ହବ ଜାଣିଛା, ନନା ତ ପୂଜା କରେ। ଆର୍ ଖାଲି ମୁଇଁ ତୁମାର୍କେ ଦେଖେଇଦେମୁ ଆମର୍ ଏଠେ ଟେଣ୍ଟଟା କେନ୍ତେ ସଜା ହେଇଛେ, ଆର୍ କେତେ ନୋକ୍ ଆସିଛନ୍। ତ ଆମେ ଘରୁ ବାହାରିତେ ବାହାରିତେ ଏଇ ମୋର୍ କାକା ମାନେ କି କରିଛନ୍ ନା, ଗାଡ଼ି ପାଲଟେଇ ଦେଇଛନ୍। କାଦ ଜାଗା ବି ନି ତାଉନ୍, ଏତେ ବଡ଼ ଫାଙ୍କାଟା ଏଟେ ଅଛେ, ଓଡ଼େ ନି କରି କାଦ ଜାଗା ନି ତାଉନ୍, ଡେଞ୍ଜର ନି ନଗା। ତ ଆଗାକେ ଯାଇ ହବ, ଦେଖାଯିବ ଆଗାକେ ଗେଲେ। ତ ଏଇନା ପହଞ୍ଚି ଗଲି, ତ ମୁଇଁ ତୁମାର୍କେ ଦେଖେଇ ଦେମି। ଫାର୍ଷ୍ଟ ଆଗଲା ଗେଟ୍। ହଁ, ତ କେତେ ନୋକ୍ ଦେଖି ପାରୁଥିବ। ଇଏ ଅଟକି ଗଲା ନା କି? ତ ତମେ ଭିଡ଼ ଥିଲା, ତାପରେ ଏଇନା ଗୁଟେ ହାଲକା କମିଛେ। ତାପରେ ଏଠି ମୋର୍ ଦାଦା ମାନେ ବାଜେଇ ଦେଇଥିଲେ, ଗୁଟେ ଏଠି ଆସିକରି ବାଜେଇ ଦେଇ, ତ ମଜା ନାଇଁ। ପୂଜା ନାଇଁ ସରେ, ପୂଜା ସରଲେ ଯାଇ ଜିତେ ହବ ଘର୍। କାହିଁ ଗଲା ନଖଟା ତାର? କାହିଁ ଗଲା, କାହିଁ ଗଲା, କାହିଁ ଗଲା, କାହିଁ ଗଲା? ଓହୋ, ଏଇଠି ଅଛି। ତ ଏଠୁ ଫାର୍ଷ୍ଟ ସଜାଣିଆ ହେଇଛେ ଏଇଟା, ତାପରେ ଏଇଠି ହବ ମେଲୋଡି। ଆଜ୍ ରାତି ହବ, ମାନେ ଆଜଠୁ ହବ, ଆଜଠୁ 3 ଦିନ ଯାଏଁ ହବ। ତାପରେ ଏଠି ଅମକାର କମିଟି ପିଲାମାନେ ଅମକାର ଗୋଟେ ଭୋଗ ଦିବାର ବ୍ୟବସ୍ଥା କରିଛନ୍। ତାପରେ ଏଠି ସବୁ ଦୋକାନ ବସିଛେ, ଆଉ ସେଠି ଖାବାର ଦୋକାନ ସବୁ ଅଛି। ଖାବାର ଦୋକାନ ସାରି କରି ତାପରେ ଏଠି କି କହମୁ ଷ୍ଟେସନାରୀ ଫେସନାରୀ ଯାହା ଦୋକାନ କିଣବାର ଅଛି ସବୁ ଏଠି ବସିଛେ। ତ ପୂଜା ସରଲା, ତାପରେ ଆଜ୍ ଆର ଫୁଟବଲ ଖେଳ ଅଛି ଏଠି। ଫୁଟବଲ ଖେଳ ଏଇ କି କହମୁ ହଷ୍ଟେଲଟାର ଏଇ ବାଟେ ହବ, ଗୋଟେ ଦେଖବାନି। ତ ବଲ୍ ଖେଳା ଏଇନେ କି ନାଇଁ ଦେଖବା ନା, କେନେ କେନେ ମୋର୍ ଟାଙ୍ଗରା ମୁଣ୍ଡଟା ସିଝି ଯିବ ନା, ତାତଲା ଏନି, ତ ଉନେ କି ନାଇଁ ଦେଖଲି ବଲ୍ ଖେଳା, ପଳେଇ ଆସଲି। ଆର୍ ବଡ଼େ ଜୋର ଭୋକ୍ ନାଗତେ, ତ ଏଇନା ଘର ପହଞ୍ଚି ଗଲେ, ଏଠି କୁଟି ଛାଇରା ଆମର ବସିଛି, ତାପରେ ଭାତ ଖାତେ ହବ। ତ ଭାତ ଖାଇସାରି କରି ଶୋଇଗଲି କୁଟି, କେନେ କେନା ଥକା ମକା ନାଗତେ ଥିଲା ନା, ଅଟକେ ଯାଇକରି। ତ ଆଜକାର ଆର୍ କୁଟି ମୁଇଁ ତୁମାର୍କେ ଆମର ଏଡ଼େ ପାଗଟା ଦେଖେଇଥା। କେତେ ଦିନ ହେଲା ଏଇ ପୂଜାଟା ହେଇକରି ପୁରା ବଢ଼ିଆ ନି ପାଗଟା କରିଥାଏ। ନାଜାରା ଗୁଟେ ଅଲଗାନେ ଦେଖେଇଥାଏ। ଆର୍ କାଲକେ ସୂର୍ଯ୍ୟଟା ଏଇଠେ ଥିଲା ମଝିଏ କରି, ଆର୍ ସୂର୍ଯ୍ୟଟା ଆଜକେ ଏଇଠେ ଆଛେ, ଯେମିତି କି ଏଇଟା ଢାପେଇ ଦିଛେ। ତାପରେ ଏଇ ସାଇଡଟା ଯେନ୍ଟା ପାହାଡ଼ ଦେଖାଯାଇଥାଏ, ବହୁତ ଖତରନାକ ଦେଖାଯାଇଥାଏ, ଗୋଟେ ପୁରା ଲାଲିଆନି। ଭିଡିଓ ବେଶୀ ତ କ୍ଲିୟର ନାଇଁ ଦେଖାଯିବ, ହେଲେ ବି ପୁରା ଖତରନାକ ଦେଖାଯାଇଥାଏ। ଢାପେଇ ଗଲା କହିନୁ ବେଳା ସୂର୍ଯ୍ୟ ଦେବତା ଗୁଟେ ରାଗିଗେନି ନାକି, ବାଦଲଟା ମାରିଗେନି। ତ ଆଜକାର ଦିନଟା ମନେ ବହୁତ ବଢ଼ିଆ ଗଲା। ତ ତୁମାର କେନ୍ତୁ ଗଲା ଗୁଟେ ମକେ କହେବା, ଆର୍ ମୋର୍ ଭିଡିଓଟା କେନ୍ତୁ ଗଲା ଗୁଟେ କହେବା। ଆର୍ ତାପରେ ଏଇନା ସନ୍ଧ୍ୟା ବି ଗଲାନି, ତାପରେ ଗୁଟି ଖଲେ ଆମେ ଖାଇ ପିଇ କରି ପୁରା ଯିବା ମେଲୋଡି ଦେଖତେ। ତୁମାରକେ ଦେଖେଇ ପାରମୁନି ଓଟା, ମୋବାଇଲଟା ଘରେ ଛାଡ଼ି ଦେଇକି ଯିମୁ, କେନେ କେନା ଅଟକେ ନେଲେ ଗୁଟେ କଡ଼ୁଆ ହେଇଯିବ। ତ ଆଜକାର ମୋର୍ ଭିଡିଓଟା କେନ୍ତୁ ଲାଗଲା ଗୁଟେ ମକେ କହେବା ମା ଦୁର୍ଗା ନାଗି। ତ ଆଜକେ ମୋର୍ କାଳୁ ଭିଡିଓ ଏଇଟା ସମାପ୍ତ କରତାଁ।